ଜୁହାର, ମୋର୍ ନାଁ ମଲ୍ଲିକା ମଲ୍ଲିକ। ଆମେ ସମ୍ବଲପୁର ରଙ୍ଗଫରୁଆ ଗ୍ରୁପରୁ ଆଇଛୁ। ଆଜି ଆମେ ଗାନ୍ଧୀ ମାର୍ଗରେ ଯେନ୍ ଇଟା ଆମେ ଆମର୍ ଡାଲଖାଇ ନୃତ୍ୟକେ ପ୍ରଦର୍ଶନ କଲୁ। ବହୁତ ହି ଖୁସି ଲାଗଲା। ଦର୍ଶକ ମାନେ ବି ବହୁତ ଉତ୍ସାହ ଆମକୁ ଦେଲେ। ଏତ୍କି ଭଲ ପାଇବା, ଏତ୍କି ଖୁସି ଜଣେ କଳାକାର ଲାଗି ବହୁତ ବଡ଼ ଜିନିଷ ଆଏ। ଆଉ ଆମେ ଚାହେମୁ କି ଆମର୍ ସଂସ୍କୃତି, ଆମର୍ କଲା ଆହୁରି ଆଗକେ ଯାଉ। ଇ ବର୍ଷ, ଆର ବର୍ଷ ଯେତେ ବି ହଉ, ଆମେ ଇନକେ ଆସୁଥାଉ ଆଉ ଏନ୍ତା ହିଁ ଖୁସି ହେଇକିନା ଫିରୁଥାଉ। ଆମେ ଦେଖିବା ଏଠି ସମ୍ବଲପୁରୀ ନୃତ୍ୟରେ ବାଜିଲା ମାତ୍ର, ମାନେ ଢୋଲ ହଉ କିମ୍ବା ଗୀତ ହଉ, ବାଜିଲା ମାତ୍ର ଗୋଡ଼ ଉଠେ। ଆପଣଙ୍କୁ କେମିତି ଲାଗିଲା? ଆପଣ ସେଇଟା ପୁଣି ପରଫରମାନ୍ସ କରୁଥିଲେ, କେମିତି ଲାଗିଲା? ହଁ ଦାଦା, ଆପଣ ଠିକ କଥା ଶୁନିଛନ୍। ସମ୍ବଲପୁରୀ ବାଜା ଆମର ପଞ୍ଚବାଦ୍ୟ ହେନ୍ତା ହିଁ ଆଏ, ଯେତେବେଲେ ବି ବାଜବା ଗୋଡ଼ ନିହାତି ଥିରକିବା, ନାଇଁ ନାଚଲା ଲୋକ ବି ଚାହେବା କି ମୁଇଁ ନାଚମି। ଆଉ ଆମର ଯଦି କେନ୍ସି ନୃତ୍ୟ ଯେ ନାଚୁଛେ, ସେ ଯଦି ବାଜଲା ବେଲେ ତାର ଆଉ ଗୋଡ଼ ଥିରକି କିନା ନାଇଁ ରହେ। ଆମର୍ ବାଜା ମାନେ ଯେନ୍ ମାନେ ବଜାସନ୍, ସେମାନେ ତ କେଭେ ନାଇଁ ଥକନ୍, ନାଇଁ ଥକନ୍ କହେଲେ ବହୁତ ହି ଟାଇମ୍ ତକ୍ ବଜେଇ ପାରବେ। ମାନେ ଯେତେ ଖୁସି ହଉଥିବେ, ଯେତ୍କି ଉତ୍ସାହ ମିଲୁଥିବା, ସେ ଆହୁରି ବଜାଉଥିବେ। ଦେଖନ୍ତୁ, ଗୋଟେ ଜିନିଷ ହଉଛି, ପୁରା ଓଡ଼ିଶାରେ ସମ୍ବଲପୁର ଭାଷା ସମସ୍ତେ କହିପାରନ୍ତିନି, କିନ୍ତୁ ସମ୍ବଲପୁର ଭାଷା ସମସ୍ତେ ଭଲ ପାଆନ୍ତି। ସମ୍ବଲପୁରୀ ଗୀତ ଶୁଣିବାକୁ ଭଲ ଲାଗେ, ତାଙ୍କ ନାଚ। ଆପଣ ସେ ଜିନିଷଟା, ଆପଣଙ୍କ ଏରିଆର ଭାଷା, ଆପଣଙ୍କ ଭାଷା ସମସ୍ତେ ଭଲ ପାଉଛନ୍ତି, ଆପଣ କେତେ ଗର୍ବ ଅନୁଭବ କରୁଛନ୍ତି? ଆମେ ସମ୍ବଲପୁରିଆ, ଆମର୍ ଗର୍ବ, ଆମର୍ ଭାଷା, ଆମର୍ ପିନ୍ଧା ପୋଷାକ, ଆମର୍ ପର୍ବପର୍ବାଣୀ, ଆମର୍ ସବୁ ବଢ଼ିଆ। ଆମର୍ ଜିଲ୍ଲା ବି ଆମେ ଆମର୍ ଭାଷାକେ ଆମେ ଆବୃତ୍ତି କରବାକେ ଚାହେଲେ ବି ହେଟା କରି ନାଇଁ ହୁଏ, ହେଟା ମାନେ ମନ୍ ଭିତରୁ ବାହାରସି ହେ ଖୁସିଟା। ଆଉ ଆମର୍ ଭାଷାକେ ସବ୍ ଆପନେଇ ନେସନ୍, ଆମର୍ ଭାଷା ଆଏ ହିଁ ଏତେ ମିଠା। ସମ୍ବଲପୁର ଭାଷା କହୁଛନ୍ତି, ସମ୍ବଲପୁର ଭାଷାର ଗୋଟେ ଗୀତ ଶୁଣିବା। ହଁ। ଗୀତ? ଯୋଉ କୌଣସି ଗୀତ ହେଲେ ସମ୍ବଲପୁର ଭାଷାରେ ଗୀତ ଶୁଣିବା। ରସର କଲି ବୋ, ଏ ଶୁନ ଶୁନ ସଭା ଜନେ, ରସର କଲି ଧୁନ ରେ, ରସର କଲି ଧୁନ। ଏ ଶୁନ ଶୁନ ସଭା ଜନେ, ରସର କଲି ଧୁନ, ଶୁନ ଶୁନ ସଭା ଜନେ, ରସର କଲି ଧୁନ। ବାଉଥିଲେ ଭୈରା ଡେର୍ସି କାନ, ରସର କଲି ବାଉଥିଲେ ଭୈରା ଡେର୍ସି କାନ। ନାଇଁ ରହେ ରୁଷା ଫୁଲା କେତେ ଯେ କଟାନ, ଆରେ ନାଇଁ ରହେ ରୁଷା ଫୁଲା କେତେ ଯେ କଟାନ। ଗୁମାନୀ ନାନୀର ଯେତେ ଗୁମାନ, ଗୁମାନୀ ନାନୀର ଯେତେ ଗୁମାନ, ନାଇଁ ରହେ ଜର ରସ ଧୀରେ ଧୀରେ। ଏ ରସର କଲି ରସ ବାଲେ ସୁନାଲକୁ, ଏ ରସର କଲି ରସ ବାଲେ ସୁନାଲକୁ, ନାଇଁ ରହେ ରସ ଧୀରେ ଧୀରେ, ଏ ଧୀରେ ଧୀରେ, ଏ ଧୀରେ ଧୀରେ। ଗାନ୍ଧୀ ମାର୍ଗରେ ଏଇ ଯୋଉ ପ୍ରଦର୍ଶନଟି ଥିଲା, ଯୋଉ ଭଳିଆ ନୃତ୍ୟ କଲେ ଗଭର୍ଣ୍ଣରଙ୍କ ଆଗରେ, ଶହ ଶହ ଲୋକଙ୍କ ଆଗରେ, କଣ ଅନୁଭୂତି ନେଇକି ଯିବେ ଆ ପାଖରୁ? ଦାଦା, ଇଟା ଅନୁଭୂତି ଯେ ଆମେ ନିଜକୁ ଗର୍ବ, ଆଉ ଯେତ୍କି ଆମେ କଳାକାର ଆଉଁ ବୋଲି ଆମେ ଯେତ୍କି ଯାହା ଭାବୁଥିଲୁ, ତାରଟା ଆଉ ଗୁଟେ ସ୍ତର ଉପରକେ ଆମର୍ ପଲେଇ ଗଲା। ଆମର୍ ଉତ୍ସାହ, ଆମର୍ ନୃତ୍ୟ, ଆମର୍ ସବୁ, ଆମର୍ ଏତେ କି ଆମେ କହି ବି ନାଇଁ, ସେଟା ବୟାଁ କରି ନାଇଁ ହୁଏ କି ଆମର୍ ଭାଷାରେ ଆମେ ପ୍ରୟୋଗ କରି ନାଇଁ ପାରୁ। ଧନ୍ୟବାଦ।